ສະບາຍດີ ສະຫວັດດີພໍ່ແມ່ພີ່ນ້ອງ ສະບາຍດີ FC ໝົດທຸກຄົນເດີ ບໍ່ວ່າຊິເປັນ FC ທາງຝັ່ງລາວ ຝັ່ງໄທ ແລະ ຕ່າງປະເທດເດີ. ຫຼາຍໆຄົນໃນຕອນນີ້ເນາະ ນ້ອງຢູເຊື່ອວ່າກຳລັງຕິດຕາມຂ່າວທີ່ເປັນກະແສແຮງ ນັ້ນກໍຄືເຈັດຄົນທີ່ຕິດຖ້ຳໃນແຂວງໄຊສົມບູນໃນຕອນນີ້ເນາະ. ຫຼາຍໆຄົນກໍຢາກຮູ້ວ່າສະຖານະການຕອນນີ້ເປັນຈັ່ງໃດກັນແດ່ແລ້ວເນາະ ກໍຄືຄົ້ນພົບຫຼືບໍ່ ເພາະວ່າຕອນນີ້ກໍໄດ້ມີຂ່າວປອມອອກມາລະບາດ ແລ້ວກໍປັ່ນປ່ວນເຮົາແຮງເນາະທຸກຄົນ ບໍ່ຮູ້ວ່າຊິຕິດຕາມຂ່າວໂຕໃດເນາະ. ຕອນນີ້ກໍຄືສະຖານະການໂຕຈິງເນາະ ວັນນີ້ເນາະທຸກຄົນ ເປັນວັນທີ 26 ເນາະ ກໍຄືຍັງບໍ່ທັນຄົ້ນພົບເຈັດຄົນເທື່ອທີ່ຕິດຖ້ຳເນາະ ຄົ້ນຫາເປັນມື້ທີເຈັດແລ້ວເນາະທຸກຄົນ ແຕ່ກະຍັງບໍ່ທັນຄົ້ນພົບເນາະ. ຕອນນີ້ກໍຄືມີຂ່າວດ່ວນອອກມາເນາະພີ່ນ້ອງເນາະ ເພິ່ນວ່າລ່າສຸດຄາດວ່າເຫຼືອອີກໄລຍະໄມ່ເຖິງ 20 ເມັດ ຈະເຖິງຈຸດເປົ້າໝາຍສຳຄັນຂອງການຄົ້ນຫາ ແລະ ຊ່ວຍເຫຼືອເຈັດຊີວິດຕິດຖ້ຳ. ແມ້ພາລະກິດຈະເຕັມໄປດ້ວຍອຸປະສັກ ແຕ່ທຸກຝ່າຍຍັງຄົງເດີນໜ້າທຳງານຢ່າງໄມ່ຫຍໍ້ທໍ້. ຈາກນາທີນີ້ໄປ ຄວາມສຳເລັດຂອງພວກເຮົາຢູ່ໄມ່ໄກ. ກໍຄືຂ່າວດ່ວນອອກມາ ແລ້ວກໍຂ່າວອັບເດດລ່າສຸດເລີຍທຸກຄົນ ຍັງອີກປະມານ 20 ແມັດຈະເຖິງຈຸດເປົ້າໝາຍທີ່ຄາດວ່າເຈັດຄົນທີ່ຕ້ອງຢູ່ນັ້ນຫັ້ນນະທຸກຄົນ. ເຮົາກໍຂໍພາວະນາທຸກມື້ເນາະ ທີ່ຕິດຕາມຂ່າວໃນຕອນນີ້ຫັ້ນນະທຸກຄົນ ຂໍພາວະນາວ່າໃຫ້ພົບໄວໆເນາະທຸກຄົນເນາະ. ເຊິ່ງເຮົາຫັ້ນນະເບິ່ງຂ່າວເທື່ອໃດກໍຮູ້ສຶກ ໂອ້ຍ ແບບອີ່ຕົນຫັ້ນນະພີ່ນ້ອງ ນ້ຳຕາໄຫຼຢູ່ທຸກເທື່ອຫັ້ນນະ ບໍ່ຄິດບໍ່ຝັນເລີຍວ່າເລື່ອງນີ້ຊິເກີດຂຶ້ນຫັ້ນນະພີ່ນ້ອງ. ຄ້າຍໆກັບ 13 ໝູປ່າຢູ່ໃນອັນປະເທດໄທເລີຍເນາະທຸກຄົນ ເລື່ອງນີ້ຫັ້ນນະ. ແລ້ວເຮົາກໍແບບ ໂອ້ ຕອນແລກທີ່ນ້ອງຢູເຫັນຂ່າວຫັ້ນນະ ຕົກໃຈແຮງເດ້ທຸກຄົນ ເນື່ອງຈາກວ່າເປັນແຂວງທີ່ນ້ອງຢູຢູ່ຫັ້ນນະທຸກຄົນ ເຊິ່ງຈະເປັນອີກເມືອງໜຶ່ງເນາະ ເຊິ່ງເມືອງທີ່ເກີດເຫດຫັ້ນຈະເປັນເມືອງລ່ອງແຈ້ງເນາະທຸກຄົນ ແລະ ເມືອງທີ່ນ້ອງຢູຢູ່ຫັ້ນນະ ກໍເປັນເມືອງລ່ອງຊານເນາະພີ່ນ້ອງເນາະ ແຂວງດຽວກັນ ຄືແຂວງໄຊສົມບູນຫັ້ນແຫຼະພີ່ນ້ອງ. ແລ້ວກໍມື້ວານນີ້ເນາະ ກໍຄືໄດ້ຍິນຂ່າວດີມາ ມື້ວານນີ້ເປັນມື້ວັນທີ 25 ເນາະ ກໍໄດ້ມີນັກປະດານ້ຳຜູ້ຊ່ຽວຊານຫັ້ນນະ ຈາກປະເທດໄທເນາະທຸກຄົນ ແລະ ປະເທດຟິນແລນເນາະ ໄດ້ເຂົ້າມາຮ່ວມຊ່ວຍເຫຼືອໃນການຄົ້ນຫາເຈັດຄົນໃນຕອນນີ້ເນາະທຸກຄົນເນາະ. ກໍຮູ້ສຶກດີໃຈແຮງ ຂໍເປັນຕົວແທນເນາະ ຕ້ອງຂໍຂອບຄຸນທຸກຄົນ ແລະ ກໍທຸກຝ່າຍເນາະ ທີ່ເຂົ້າມາຮ່ວມຊ່ວຍເຫຼືອໃນການຄົ້ນຫາເຈັດຄົນທີ່ຕິດຖ້ຳໃນຕອນນີ້ເນາະພີ່ນ້ອງເນາະ. ກໍຄືບໍ່ຄິດເລີຍວ່າຫຼາຍຄົນຈະໃຫ້ຄວາມສົນໃຈ ແລ້ວກໍເຂົ້າມາຊ່ວຍເຫຼືອຫຼາຍຂະໜາດນີ້. ເຮົາເຫັນແລ້ວເຮົາຮູ້ສຶກດີໃຈຫັ້ນນະທຸກຄົນ ເຫັນເທື່ອໃດກໍນ້ຳຕາໄຫຼທຸກເທື່ອເນາະ ທີ່ແບບ ໂອ້ຍ ຫຼາຍຄົນທີ່ແບບມາຊ່ວຍເຫຼືອເຮົາເອົາແທ້ເອົາວ່ານະທຸກຄົນ ເຖິງວ່າຈະວ່າຂ້າມປະເທດ ຂ້າມນ້ຳຂ້າມທະເລກໍຕາມຫັ້ນນະ ເພິ່ນວ່າໄມ່ຫວັ່ນໄມ່ໄຫວ ຊ່ວຍເພື່ອນບ້ານເຮົາເນາະທຸກຄົນເນາະ. ຄືແບບໄດ້ຍິນຄຳນີ້ແລ້ວຮູ້ສຶກແບບນ້ຳຕາໄຫຼດີໃຈແຮງຫັ້ນນະພີ່ນ້ອງ. ດຽວເຮົາຊິພາພີ່ນ້ອງໄປເບິ່ງນຳກັນເນາະ ວ່າສະຖານະການໃນຖ້ຳຕອນນີ້ຫັ້ນເປັນຈັ່ງໃດກັນແລ້ວເນາະທຸກຄົນ. ທຸກຄົນເຫັນແລ້ວກໍຮູ້ສຶກແບບຕ້ອງອຶ້ງເລີຍແຫຼະ ເພາະວ່ານ້ອງຢູຫັ້ນນະກໍຍັງຕົກໃຈ ບໍ່ຄິດວ່າຖ້ຳຊິເປັນຈັ່ງຊີ້ຫັ້ນນະທຸກຄົນ ໃນການຄົ້ນຫາຫັ້ນນະ ຄືແບບ ໂອ້ຍ ອຸປະສັກຫຼາກຫຼາຍຢ່າງແຮງພີ່ນ້ອງ. ດຽວໄປເບິ່ງໄປຊົມນຳກັນເນາະ. ຕອນນີ້ແມ່ນເພິ່ນກຳລັງເຂົ້າໄປໃນຖ້ຳເນາະທຸກຄົນເນາະ ກໍຄືແບບໃນຖ້ຳຫັ້ນນະ ຄືແບບ ໂອ້ໂຫ ແຄບແຮງພີ່ນ້ອງ ທັງແຄບແລ້ວກໍທັງເປັນນ້ຳກໍຂຶ້ນຈັ່ງຊີ້ນະ ແລະ ອຸປະສັກໃນການຄົ້ນຫາຄັ້ງນີ້ກໍຄືແບບລຳບາກໜ້ອຍໜຶ່ງເນາະ. ກໍຈັ່ງໃດກໍຂໍເປັນກຳລັງໃຈໃຫ້ທຸກຄົນສູ້ໆເດີເນາະ ກໍຄືເຮົາທາງບ້ານຂໍສົ່ງກຳລັງໃຈໃຫ້ເດີເນາະ. ຄືແບບເຫັນແລ້ວ ໂອ້ຍ ພີ່ນ້ອງ ແບບຖ້າວ່າມັນກວ້າງອີກໜ້ອຍໜຶ່ງນະ ນ້ອງຢູວ່າອາດຈະສາມາດຄົ້ນຫາໄດ້ໄວ ແຕ່ວ່າອຸປະສັກກໍຄືຖ້ຳມັນແຄບ ແຄບແຮງພີ່ນ້ອງ. ໄດ້ພາກັນລຸຍໄປເຮືອຈັ່ງຊີ້ຫັ້ນນະທຸກຄົນ ແລ້ວແບບອຸປະກອນເອົາເຂົ້າໄປແບບຄົນໃຫຍ່ໆຈັ່ງຊີ້ນະ ກໍເຂົ້າໄປບໍ່ໄດ້ອີກຈັ່ງຊີ້ນະ ຕ້ອງແມ່ນຄົນຕົວເລັກເນາະ ຈຶ່ງເຂົ້າໄປໄດ້ສະດວກສະບາຍຈັ່ງຊີ້ນະ. ແຄບແຮງ. ຖ້າມອງຄວາມໝາຍງ່າຍໆ ຄືຖ້ານ້ຳຖ້ຳ ສັງເກດງ່າຍໆເລີຍ ນ້ຳຖ້ຳມັນເຢັນມາກ. ນ້ຳໃນຖ້ຳອີກຈັ່ງຊີ້ທຸກຄົນ ບໍ່ໃຫ້ວ່າແຫຼະ ຄວາມໜາວຄວາມເຢັນ ບໍ່ໃຫ້ວ່າແຫຼະ ເຢັນຈຽບເລີຍນ້ຳຫັ້ນ. ເຂົ້າມາ ໃຊ່ ເຮົາຈະຫາວິທີດຳໄປໃນສູງຈຸດຕ້ອງສົງໄສຍັງໄງດີນະຄັບ ເພື່ອໃຫ້ ທີ່ເປັນຈຸດຄາດການວ່າຈະພົບທັງເຈັດຄົນນະຄັບ. ເປັນໄງຄັບ? ໄປເລີຍ ໄປ ໄປທີ່ຮ້ານກະເປົານະ. ອັນນີ້ກໍຖົງແລກຄັບ ຖົງແລກ ຖົງແລກ. ທຸກຄົນເບິ່ງແມ່ ຫູທຳແດ່ນ້ອຍໜຶ່ງ. ຄວາມເໜື່ອຍມັນຕ້ອງລາກຖັງ ລາກອຸປະກອນຕ່າງໆເຂົ້າມາ. ໂອເຄ ທຸກຄົນ ໄປກັນຕໍ່. ອຸປະສັກໃນການຄົ້ນຫາກໍຄື ນ້ຳມັນເຍອະ ທາງແຄບອີ່ຫຼີພີ່ນ້ອງ. ນີ້ແຫຼະເພິ່ນວ່າ ຖ້າຝົນຕົກກໍຄືບໍ່ສາມາດອອກມາໄດ້. ນ້ອງຢູ່ເຂົ້າໃຈເລີຍ ກໍຄືແບບຟິວນີ້ເລີຍທຸກຄົນ ໄດ້ເຫັນພາບທີ່ຄິດອອກເລີຍ. ໂອ້ ບໍ່ແປກໃຈທີ່ເພິ່ນແບບ ນ້ຳລະຝົນຕົກມາ ນ້ຳຂຶ້ນຈັ່ງຊີ້ນະ ບໍ່ອອກມາໄດ້ ກໍຍ້ອນແບບນີ້ເລີຍທຸກຄົນ. ຜົມຕ້ອງລາກອະໄລໄປຫຼືເປົ່າ? ເອົາຂາເກາະໄວ້. ຮອບນີ້ແມ່ງເຂົ້າຍາກກວ່າຄັ້ງທີ່ແລ້ວອີກພີ່. ກໍຄືແບບ ບໍ່ແມ່ນອັນຝົນບໍ່ຕົກຫັ້ນນະ ກໍເຂົ້າໄປລຳບາກຫຼາຍຈັ່ງຊີ້ນະ ມາເຈີຝົນຕົກເປັນໂຄນແບບນີ້ອີກຈັ່ງຊີ້ນະທຸກຄົນ. ໂອ້ຍ ສຸດຍອດເລີຍ ກໍຄືແບບເອົາໃຈຊ່ວຍກູ້ໄພໃນຄັ້ງນີ້ເນາະທຸກຄົນເນາະ. ເບິ່ງ ຄວາມແຄບມັນ ເຫຼືອເຂົ້າເອົາເດ້ພີ່ນ້ອງ ບໍ່ແມ່ນຍ່າງເດີນເຂົ້າໄປເດ້ ເຫຼືອເຂົ້າໄປເອົາ. ຄັນຄົນໂຕໃຫຍ່ຄືນ້ອງຢູ່ວ່າຫັ້ນແຫຼະ ລະແມ່ນເຂົ້າໄປຍາກນິດໜຶ່ງທຸກຄົນ ເພາະວ່າມັນແຄບ ມັນນ້ອຍແຮງຫັ້ນນະ. ໄປໄດ້ບໍ່? ໂອເຄ. ຕ້ອງໃຫ້ຄົນຕົວເລັກເຂົ້າໄປກ່ອນເນາະ ລະຄັນຕໍ່ວ່າເຂົ້າໄປໄດ້ບໍ່ ລະເພິ່ນກໍຈຶ່ງຊິນຳກັນໄປຈັ່ງຊີ້ທຸກຄົນ. ເອົາຖັງກ່ອນ ຖັງ. ມາ ກໍຊິມີບາງຈຸດທີ່ແບບນ້ຳຍັງອັ່ງຢູ່ຈັ່ງຊີ້ນະທຸກຄົນ. ນ້ຳຍັງອັ່ງຢູ່ ແບບຍັງແບບ ຖ້ຳກະແຄບ ນ້ຳພັດເຕັມເລີຍເດ້ບັດນີ້ນະທຸກຄົນ. ໂອເຄ. ລຸ້ນພີ່ນ້ອງ ເບິ່ງແຕ່ລະກ້າວທີ່ເພິ່ນເຂົ້າໄປຫັ້ນນະ ລຸ້ນແຮງ. ໂອ້. ໄປນະ ໄປໄດ້ບໍ່? ແລະນີ້ກໍເປັນວິນາທີຕອນທີ່ເພິ່ນອອກຈາກຖ້ຳມາເນາະທຸກຄົນເນາະ ກໍຄືແບບ ໂອ້ໂຫ ແຕ່ລະຄົນຄືແບບເປັນຮີໂຣຫັ້ນນະພີ່ນ້ອງ. ທຸກການອອກມາຂອງແຕ່ລະຄົນເຮັດໃຫ້ຄົນລາວເຮົາມີຫວັງຈັ່ງຊີ້ນະທຸກຄົນ ວ່າ ເອີ ເປັນຈັ່ງໃດໃນສະຖານະການໃນຖ້ຳຕອນນີ້ ຄືແບບພົບເຈີລະບໍ່? ແລະທຸກຄົນອອກມາພ້ອມກັນຄົບໜ້າຄົບຕານີ້ນະ ກໍເຮັດໃຫ້ເຮົາຮູ້ສຶກດີໃຈ ແລ້ວກໍຮູ້ສຶກວ່າ ເອີ ທຸກຄົນປອດໄພດີ ຫາຍຫ່ວງຈັ່ງຊີ້ທຸກຄົນ. ນີ້ ຮີໂຣທຸກຄົນ ນີ້ຄືຮີໂຣສຸດໆ. ອັນນີ້ກໍຈະເປັນຜູ້ຊ່ຽວຊານ ນັກປະດານ້ຳເນາະ ຂອງປະເທດຟິນແລນເນາະທຸກຄົນເນາະ. ນີ້ກໍຄືສະຖານະການລ່າສຸດຂອງກູ້ໄພ ແລະກະນັກປະດານ້ຳຜູ້ຊ່ຽວຊານເນາະ ເພິ່ນໄດ້ເຂົ້າໄປຄົ້ນຫາເຈັດຊີວິດທີ່ຕິດຖ້ຳໃນຕອນນີ້ເນາະທຸກຄົນ. ກໍຄືນ້ອງຢູ່ເຫັນວິດີໂອເທື່ອໃດນະ ຮູ້ສຶກນ້ຳຕາຈະໄຫຼທຸກເທື່ອເລີຍທຸກຄົນ. ກໍຄືແບບ ໂອ້ໂຫ ບໍ່ຄິດເລີຍວ່າ ອຸປະສັກທີ່ຍາກລຳບາກຂະໜາດນີ້ທຸກຄົນ ເພາະວ່າຮູຖ້ຳກໍຄືແຄບແຮງເນາະທຸກຄົນ. ບໍ່ຄິດວ່າເຈັດຊີວິດທີ່ຕິດຖ້ຳໃນຕອນນີ້ຊິເປັນຈັ່ງໃດແລ້ວທຸກຄົນ ພີ່ນ້ອງ. ຄືແບບເຫັນເທື່ອໃດກໍຕາອີ່ຕົນຫັ້ນນະ ແລ້ວກໍຂໍສົ່ງກຳລັງໃຈໄປໃຫ້ພີ່ໆກູ້ໄພ ແລ້ວກໍນັກປະດານ້ຳເນາະທຸກຄົນ ທີ່ຢູ່ໃນຕອນນີ້ ສະຖານະການຄົ້ນຫາໃນຕອນນີ້ ກໍຂໍຂອບໃຈທຸກຄົນຫຼາຍໆເດີ ທີ່ແບບໃຫ້ຄວາມຊ່ວຍເຫຼືອຢ່າງເຕັມທີ່ເລີຍພີ່ນ້ອງ. ກໍຄືແບບເຫັນແລ້ວຮູ້ສຶກດີໃຈແຮງຫັ້ນນະພີ່ນ້ອງ. ແລະຍັງບໍ່ພໍ ຄົນທາງບ້ານເນາະ ພີ່ນ້ອງທາງຝັ່ງໄທເຮົານະ ກໍຄືແບບນີ້ແຫຼະເພິ່ນວ່າເນາະ ຍາມທຸກບໍ່ຈາກ ຍາມລຳບາກບໍ່ຖິ້ມກັນ ກໍຄືເພື່ອນບ້ານແທ້ຈິງເນາະທຸກຄົນ. ໂອ້ໂຫ ເຫັນແລ້ວເຮົາກໍຮູ້ສຶກຊາບຊຶ້ງ ນ້ຳຕາຊິໄຫຼພີ່ນ້ອງ. ແລ້ວກະຍັງມີພີ່ຄົນໄທຫຼາຍໆຄົນເນາະ ທີ່ເຂົ້າມາຊ່ວຍເຫຼືອ ເຖິງວ່າຈະບໍ່ໄດ້ມາໃນສະຖານະການລົງຕົວຈິງເນາະ ເພິ່ນກໍສົ່ງແຮງສົ່ງກຳລັງໃຈມາໃຫ້ເນາະ. ຢ່າງເຊັ່ນ ພີ່ບິມ ທາທິບເນາະ ຂໍເປັນຄົນໄທຄົນແລກບໍລິຈາກເງິນ 50,000 ບາດ ຜ່ານພີ່ປອນ ເພື່ອຊ່ວຍເຫຼືອຄົນງານຊາວລາວທີ່ຍັງຕິດຢູ່ໃນເໝືອງເນາະທຸກຄົນ. ທັນທີທີ່ເຫັນພາບພີ່ປອນຂຶ້ນຫໍລຸຍໂຄນ ຜ່ານທຸກອຸປະສັກ ຊ່ວຍຊີວິດຄົນງານ, ບິມກໍໄມ່ລໍຊ້າ ຍື່ນມືເຂົ້າມາຊ່ວຍໃນສະຖານະຄົນໄທທຳມະດາເນາະທຸກຄົນ ຄົນໜຶ່ງ. ແມ້ຕົວເອງເປັນພຽງແມ່ຄ້າອອນລາຍ ແຕ່ຫົວໃຈຍິ່ງໃຫຍ່ເຫຼືອເກີນຄຳບັນຍາຍ. ເງິນຈຳນວນນີ້ອາດຍັງໄມ່ສາມາດປ່ຽນທຸກຢ່າງໄດ້ທັນທີ ແຕ່ສິ່ງສະເທືອນໃຈທັງໂຊຊຽວຄືຄວາມຮູ້ສຶກຂອງການໄມ່ທອດຖິ້ມກັນໃນວັນທີ່ອີກຝ່າຍກຳລັງພົບວິກິດ. ຫຼາຍຄົນຍ້ອນນຶກເຖິງເຫດການເມື່ອ 8 ປີກ່ອນ ທີ່ພີ່ນ້ອງຊາວລາວເອງກໍເຄີຍສົ່ງກຳລັງໃຈເຂົ້າມາຊ່ວຍຄົນໄທເຊັ່ນ ວັນນີ້ນ້ຳໃຈຈຶ່ງຖືກສົ່ງກັບໄປອີກຄັ້ງ ແບບໄມ່ມີພົມແດນ. ໂອ້ໂຫ ພີ່ນ້ອງ ຟັງຄຳນີ້ແລ້ວຮູ້ສຶກແບບ ໂອ້ຍ ນ້ຳຕາຊິໄຫຼຫັ້ນນະພີ່ນ້ອງ. ບໍ່ຄິດວ່າພີ່ນ້ອງຊາວລາວ ແລ້ວກະຊາວໄທເຮົາ ຊິເປັນເພື່ອນແທ້ມິດສະຫາຍ ແລ້ວກະເປັນເມືອງພີ່ເມືອງນ້ອງແບບເລິກຊຶ້ງແຮງພີ່ນ້ອງ. ເຮົາໄດ້ເຫັນແລ້ວເນາະວ່າສະຖານະການຕອນນີ້ຫັ້ນນະເປັນຈັ່ງໃດຫັ້ນນະທຸກຄົນ ແລ້ວກະໄດ້ເຮັດໃຫ້ເຮົາຮູ້ເລີຍວ່າເປັນບ້ານພີ່ເມືອງນ້ອງເນາະ ນັ້ນກໍຄືເມືອງໄທເນາະທຸກຄົນ ແລະໄດ້ເຂົ້າມາຮ່ວມມືຊ່ວຍເຫຼືອເປັນຄົນແລກເລີຍພີ່ນ້ອງ. ເຊິ່ງເຮົາເອງເປັນຄົນລາວເນາະ ຂໍເປັນຕົວແທນຄົນລາວເນາະ ຂໍຂອບມົກຂອບໃຈ ຂອບພະຄຸນທຸກຄົນເນາະ ທີ່ສົ່ງກຳລັງໃຈ ແລ້ວກະສົ່ງແຮງ ແລ້ວກະສົ່ງເງິນມາຊ່ວຍເຫຼືອໃນການຄົ້ນຫາເຈັດຄົນໃນຄັ້ງນີ້ເນາະ. ຂໍຂອບຄຸນຫຼາຍໆເດີພີ່ນ້ອງເດີ. ມື້ນີ້ກະມາອັບເດດສະຖານະການໃຫ້ທຸກຄົນໄດ້ເບິ່ງເນາະວ່າເປັນຈັ່ງໃດ. ກໍຄືຕອນນີ້ນະ ເຂົ້າເປັນມື້ທີ 7 ໃນການຄົ້ນຫາແລ້ວເນາະ ແຕ່ກະຍັງບໍ່ທັນຄົ້ນພົບເນາະທຸກຄົນເນາະ. ຄາດວ່າອີກປະມານ 20 ແມັດເນາະພີ່ນ້ອງເນາະ ເຮົາກໍຈະໄດ້ຟັງຄຳຕອບໄວໆນີ້ເນາະ. ດຽວເປັນຈັ່ງໃດ ອັບເດດສະຖານະການໃຫ້ທຸກຄົນໄດ້ເບິ່ງອີກເທື່ອເດີເນາະ. ຂອບຄຸນຂອບໃຈທຸກຄົນຫຼາຍໆທີ່ໄດ້ເຂົ້າມາເບິ່ງຄລິບນີ້ ແລ້ວກະສົ່ງກຳລັງໃຈໃຫ້ເນາະ ແລະນ້ອງຢູເອງກໍຂໍສົ່ງກຳລັງໃຈໃຫ້ພີ່ນ້ອງທຸກຄົນ ບໍ່ວ່າຊິເປັນກູ້ໄພລາວ ກູ້ໄພໄທ ແລະທຸກໆຄົນທີ່ຢູ່ໃນໜ້າທີ່ປະຕິບັດງານໃນການຊ່ວຍເຫຼືອເຈັດຄົນທີ່ຕິດຖ້ຳໃນຕອນນີ້ເນາະ. ກໍຂໍສົ່ງກຳລັງໃຈໃຫ້ເດີ ສູ້ໆເດີພີ່ນ້ອງເດີ. ຂໍໃຫ້ໄດ້ຍິນຂ່າວດີໃນໄວໆນີ້ເນາະ. ສຳລັບຄລິບນີ້ນ້ອງຢູກໍຊິລາທຸກຄົນໄປກ່ອນເດີ. ຂໍກ່າວຄຳວ່າສະບາຍດີເດີພີ່ນ້ອງ. ບາຍບາຍ.